ມີແຂກມາຈ້າ ມີແຂກມາຫານາງຈ້າ. ມາຫຍັງຈ້າ ມາຫຍັງ? ບໍ່ເຊື່ອດອກ ຕະກີ້ຢາກໄດ້ມະເຂືອຍາວວ່າຊັ້ນ. ໂອ້ ສາວໂສດເດ້ພີ່ນ້ອງເອີຍ ນີ້ສາວໂສດເດີນີ້. ແລ້ວເນາະ ເພິ່ນວ່າໃຫ້ອັນໜຶ່ງ ໂອ້ຍ ເອົາໄປຫຍັງ ອັນໜຶ່ງແຖມໜຶ່ງ ເພິ່ນວ່າໜຶ່ງແຖມຫ້າ ເອົາຫ້າແຖມໜຶ່ງ ເຮົາວ່າເອົາອັນໜຶ່ງມັນບໍ່ພໍ ເອົາຫ້າເລີຍ. ໄປເອົາຢູ່ສວນພຸ້ນປະ. ໂດຍ ຂ້ອຍຊິໄປຫາ ບໍ່ມີ ໄປຫາເຫັດອັນນີ້ມາພີ່ນ້ອງ. ເຫັດຂົມ ຈະມາງາມໆ ເຮົາວ່າຈະແຊ່ເຮັດອັນໃດມັນຊິ ເນາະ ຂົມ ເຮົາວ່າ ເຂົາຫາຂາຍພີ່ນ້ອງເອີຍ ຊຸມື້ນີ້ ຊຸມື້ເຂົາບໍ່ກິນເຂົາກໍຂາຍເນາະ. ແມ່ນ. ຂາຍກໍໄດ້ແພງ ຂາຍກໍຢ່າວ່າຖືກເດີ. ຈານລະ ໄປຈັກມື້ນະ ຊິໄປຢູ່ ຊູຈັກໄປເກັບເດ້ ຄືຊິມ່ວນຫຼອກຫຼອນຢູ່ບໍ່? ອັນນີ້ເຫຼືອ ເຮົາບໍ່ ເຮົາໄປກ່ອນ ເຂົາຫຼອກແຄ່ແຫຼນີ້ ເຂົາບໍ່ໄດ້ເອົາ ເຂົາຫາເອົາແຕ່ດອກ ມັນເປັນກອເປັນກອເດ້. ນີ້ແຫຼະ ມະເຂືອຍາວນາງກໍຊິມາໄວ້ທອດ ໄວ້ຊຸບ. ແຊບແລ້ວ ຊຸບມື້ເຊົ້ານີ້ກໍແຊບຢູ່ ຊຸບກໍແຊບໄດ໋ ຜັກມັນ. ແຕ່ໃນບ້ານ ບ້ານພໍ່ແກ້ວເນາະ ບ້ານນາປັງອອກມາ ຢາກໄດ້ມະເຂືອຍາວມາຊຸບມາທອດ. ກໍສະບາຍດີເດີຈ້າ ສະຫວັດດີຄ່ະ. ເຂົ້າມາອີກແລ້ວ ມື້ໜຶ່ງສອງສາມລອບ. ງາມດອກໄມ້ ນາງຈະມາປູກແຖວນີ້ຕໍ່ ແຖວນີ້ໄປຕໍ່. ອີກ ຂ້ອຍມີຜົວຕອນໃດດຽວນີ້? ไม่มีผัวเหรอ? จ้า โสดเหมือนกันค่ะ ไม่งั้นข้อยจะปลูกมะเขือยาวเหรอ ถ้าคุณ ป่า ມັນປີນຂຶ້ນມາເອື້ອຍ ມັນຝົນຕົກແລ້ວ ປາເຂັງ ປານິນ ປາຕະພຽນ. ສວນຜູ້ສາວມາ ໂອ້ໂຫ ໂຫດ ກໍເພາະເພິ່ນວ່າ ໂຫ ມະເຂືອຍາວ ປູກມະເຂືອຍາວ ຕ້ອງເຮັດກິນເຮັດສ້າງນຳ. ບໍ່ໄດ້ມາຢູ່ຫຼາຍມື້ແລ້ວກໍຂີ້ຝຸ່ນ ຂີ້ໝອດ ໄປຫາເກັບເອົາ. ຊື້ໜຶ່ງແຖມຫ້າຈ້າ ກິນແລ້ວສວຍ ກິນແລ້ວລວຍ ກິນແລ້ວຖືກຫວຍ. ບ້ານເຢລີ ພໍ່ໃຫຍ່ໄຂເດ້. ຊື້ໜຶ່ງແຖມຫ້າ ເພິ່ນວ່າຄືບໍ່ຊື້ຫ້າແຖມໜຶ່ງຫັ້ນນະ. ມີຜັກໂຫລະພານຳອີກ. ໂອ້ຍ ເຂົາວ່າຜັດໃສ່ໂຫລະພາບໍ ຫຼືແນວໃດ? ອະລ່ອຍນະ. ເຫັນເຂົາບອກວ່າຜັດໃສ່ໂຫລະພາ. ເກັບເອົາໂລດ ຊ່ຳພໍກິນ ເກັບເອົາໂລດຈ້າ ບໍ່ເອົາເງິນດອກ. ບໍ່ແລ້ວເຮີ້ຍເນາະ ບໍ່ແລ້ວເຮີ້ຍ. ພຸ້ນນະ ຖ້າຂ້ອຍບໍ່ມາເດ້. ແຕ່ສ່ວນມາກກໍບໍ່ມີໃຜກິນຂອງຂ້ອຍນີ້ນະ ມັນກໍເລີຍເຫຼືອງ ກໍເລີຍຫຍັງໄປ. ເຈົ້າເອົາຜັກບຸ້ງລົງໃຫ້ມັນກິນບໍ ປານະ? ແມ່ນ. ໂຍນຜັກບຸ້ງ ແລະ ຫົວອາຫານນຳ. ຫັ້ນນະ ຊື້ນຳແຕ່ຍາລຸນນັ້ນແຫຼະ ຜັກບຸ້ງໃສ່ເຖີ. ຜັກບຸ້ງແກ້ວໃນສວນເຮົາຫຼາຍໆ. ເຈົ້າເຮັດເຝີຂາຍເນາະ ຜັກບຸ້ງແກ້ວນັ້ນ. ເຈົ້າ ລູກໝາກໂມໃຫຍ່. ກິນໄປໜ່ວຍໜຶ່ງລະ. ໃນທາງນີ້ເຮົາປູກຜັກບຸ້ງແກ້ວ ອັນນີ້ປູກຜັກບຸ້ງຈີນ. ເມືອຕັດໂລດຜັກບຸ້ງນັ້ນນະ ເຮົາເກືອປາເຮົາ ປູກເກືອປາ. ໝາກໄດອ່ອນກໍເລືອກເອົາໂລດ ທາງພູເຮົາເກັບເບິດ ມີແຕ່ເຫຼືອແຕ່ຝັ່ງນີ້ແລ້ວ. ນີ້ເດ້ ນີ້ກະອ່ອນນີ້ ຫັກເອົາໂລດ. ບໍ່ວ່າແຕ່ໃສ່ຂຽວຫວານ ເຈົ້າເອົາເມືອໃສ່ກິນກັບເຝີເຂົານັ້ນ. ໄມ່ເປັນໄລ. ຫັກເອົາໃຫ້ເຮົາແດ່ ມັນອອກດອກ. ຫັກແນວໃດ? ຫັກເອົາເດ້. ມື້ວານກໍຫັກໃຫ້ເຂົາມາກິນກັບລາບປາ. ຈະແມ່ນເນາະ ຈະແມ່ນເຈົ້າ ຂ້ອຍກໍບໍ່ເຄີຍເຫັນສວນເຈົ້າຈັກເທື່ອ. ບໍ່ກິນມັນກໍຊິແກ່ເລື້ອຍ. ໂອ້ຍ ພໍແລ້ວ ໃຫ້ເອົາຕັງ ເອົາຕັງແດ່ເດີ. ໄມ່ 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 ນາງປູກຄົນກິນ ນາງກໍໄດ້ບຸນ ຕ້ອງບໍ່ໄດ້ເງິນກໍໄດ້ ເຮີ້ຍ ບຸນ ບໍ່ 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 ເຮົາກໍລະອາຍໃຈ. ໂອ້ຍ ເອົາມາຊະ 5 ບາດ. ບໍ່ແມ່ນສະອາດເດ້ເນາະ 10 ບາດຊະນະ ຄັນຢາກໃຫ້. ເອົາເງິນແຫຼະເນາະ. ຄັນຢາກໃຫ້ເງິນໃຫ້ທອງ ພີ່ນ້ອງເອີຍ. ເຮົາມາຊື້ເຮີ້ຍເນາະ. ມັນຢາກອາຍ ແມ່ນຄວາມເຈົ້າເດີເອື້ອຍ ຄັນໄປເອົາຂອງໝູ່ພັດເນາະ. ແມ່ນ. ຢ່າງໜ້ອຍກໍເອົາແດ່ ເພາະມັນຄືຫັ້ນເດ້ ເທື່ອໜ້າເຮົາເທື່ອຢາກໄດ້ນັ້ນໄດ້ນີ້ ເຮົາກໍໄດ້ກ້າມາເດ້. ບໍ່ມາໄດ້ເຮົາ ຄັນເຈົ້າບໍ່ເອົາເງິນຈັກເທື່ອ. ແມ່ນເຮົາເອົາເງິນເອົາທອງນຳ ເທື່ອໜ້າເຮົາກໍຢາກມານັ້ນເນາະ. ໂອ້ຍ ບໍ່ຫຼາຍກໍໜ້ອຍກໍຍັງດີຫັ້ນເດ້. ມັນບໍ່ເອົາ ບໍ່ເອົາ ຈັກຄວາມໝາຍວ່າໃດ ໄປຊິວ່າອີກ. ເຮົາຕັ້ງໃຈມາຊື້ເນາະ. ເອີຍ ພີ່ນ້ອງເອີຍ ເຫັນນາງລົງອັນສະຕໍຣີ ແຕ່ວ່ານາງວ່າຊື້ໜຶ່ງແຖມຫ້າ ທັງໃຫຍ່ທັງຍາວ ລ້ຽວຊ້າຍລ້ຽວຂວາ ເລືອກເອົາເລີຍຈ້າ ເພິ່ນເລີຍມາເກັບເອງ. ນາງເກັບເມືອໃນກະຊາມນະ ເຕັມກະຊາມເດ້ພີ່ນ້ອງ ເຕັມກະຊາມ. ເອົາເງິນເຮົາ. ໂອ້ຍ ຂອບອົກຂອບໃຈນຳເດີ ພໍ ພໍແລ້ວ. ຂອບຄຸນນະຄະ. ໂອ້ຍ ຫາກໍຊິໄດ້ຂາຍມະເຂືອພີ່ນ້ອງເອີຍ ເບິ່ງເລກກ່ອນ ເບິ່ງເລກກ່ອນນະຄະ 821 ສາທຸ ເລກລາວມື້ແລງນີ້ເດີ 821 ເຮັງໆ ໝານໆ ຫຼາຍ. ໄມ່ກ້າເອົາ ລະອາຍໃຈ. ມີຄົນມາຊື້ຜັກຮອດສວນ ປູກຫຼາຍຢ່າງ ກໍຄືຊິໄດ້ຂາຍຫຼາຍຢ່າງຢູ່ ຍາມແລ້ງເຮົາຊິປູກຫຼາຍຢ່າງຢູ່. ໃຫ້ຕັ້ງເຍອະຕັ້ງໃຈມາ ແລ້ວຈະໄມ່ເອົາຕັງເຮົາ. ຢາກອາຍເນາະ ເພິ່ນວ່າຢາກອາຍພີ່ນ້ອງ ມາຮອດໝ່ອງ ເພິ່ນເຫັນເພິ່ນເມັ້ນຖາມຢູ່ ໂອ້ຍ ບໍ່ສົ່ງບໍ່ຈ້າ ເພາະວ່ານາງເອົາລົງສະຕໍຣີ ລົງຫຼິ້ນໆ ນັ້ນເດ້ພີ່ນ້ອງ. ເອີ ເຫັນແລ້ວ ອຸ້ຍ ງາມເດ້ ວ່າຢ່າຂັດ. ອັນນີ້ຮອບສອງເດ້ເອື້ອຍ ມັນເປັນຮອບສອງໄດ໋ນີ້. ຮອບແລກເພິ່ນໝາກໃຫຍ່. ແມ່ນໆ. ຮອບສອງພັດນ້ອຍແດ່. ໄປ ໄປຫາລູກຄ້າຄືກັນ. ຈ້າ ກັບອັນຄົນງານກັບພີ່ນ້ອງ ໄດ້ຄົນງານມາແຕ່ທາງໜອງບົວຕະໂນນຜູ້ສີ່ຄົນ. ໃຊ່. ກໍຄືຊິແລ້ວໄວຢູ່ຈ້າ. ແມ່ໃຫຍ່ວ່າ ຜູ້ໃດກໍວ່າແລ້ວຂຶ້ນເຮືອນ ໂອ້ຍ ເອົາມານຳເລື່ອງມາແຊ່ນເດີ ເພາະວ່າອີກ ໂອ້ຍ. ໂອ້ຍ ອັນນີ້ກໍ FC ຊ່ອຍນຳຫຼາຍຢູ່ ຈັ່ງໄດ້ມາຮອດຢືນຊຸມື້ນີ້. ໝາກຖົ່ວກໍກຳລັງເປັນພີ່ນ້ອງເອີຍ ຈັກໜ້ອຍນີ້ກໍລາບເທົານີ້ກໍຊິພໍໄດ້ຕຳ. ໂອ້ຍ ຊີມມັນກໍເດີພີ່ນ້ອງເອີຍ ຊີມ. ແມ່ນນັ້ນແຫຼະ ອັນນັ້ນກໍນະ ເຮົາຂາຍສວນກໍນະ. ໃຜ? ຂອງຍາຍບຸນໄດ໋ນະ. ເອົາເຫລອ? ເອີ ໄດ້ທຸກຄົນໄດ໋ດຽວນີ້ ລູກນະໄດ້ທຸກຄົນ ບໍ່ມີໃຜວ່າບໍ່ໄດ້. ເອີ ຍາຍບຸນລາວຢູ່ໃສ? ລາວລົງໂລກາບໍ່? ແມ່ນ. ລາວນອນນຳໃຜ? ລາວຢູ່ນຳໃຜ? ນອນຢູ່ເຮືອນແຫຼະ. ຝົນຕົກແລ້ວກໍຈັກລົມເລີຍແຫຼະ. ດີ ຂອບຄຸນມາກນະ ຂອບຄຸນມາກຈ້າ. ແບ່ງໆກັນໄປ ຍົກໃຫ້ເລີຍ ແບ່ງໆກັນໄປ. ລົງໄປຫາອາໂລການຳເຂົາເຈົ້າກັນເນາະ. ມືກໍໄດ້ເປື່ອຍ ຍັງບໍ່ເຊົາຢູ່ໃດເອີ. ເປັນຕາຢ້ານບໍ່ພີ່ນ້ອງ ຫຼືວ່າຫຼາຍຄົນກໍຢ້ານ ໂອ້ຍ ຢ້ານເປັນບາດພະຍາກເດ້ ອຳມາລາເອີຍ ເຊົາແລ້ວບໍ່? ບໍ່ເຊົາກໍຊິລົງ ຈັກລົງ ຢາກເຮັດຢາກລົງ. ຄົນບໍ່ເຄີຍຢູ່ຊື່ໆເນາະພີ່ນ້ອງ ຢູ່ຊື່ບໍ່ເປັນດອກ. ພໍ່ແມ່ພາເຮັດພາສ້າງ ພາຫາມາແຕ່ນ້ອຍ ຈົນເຖົ້າແລ້ວຊິມາຢູ່ຊື່ໆບໍ່ໄດ້ນະຄະ. ຊຸມື້ນີ້ຍ່າງອອກຕາມທາງໄປທາງພີ້ ບໍ່ໄດ້ຄ່ອຍລັດໄປນີ້ລະ ມັນຍາກ ຫຼາຍຂັ້ນຕອນ ຫຼາຍປະຕູປະຕີ. ຕິດບໍ່ເດ້ ອອກຮາກບໍ່ເດ້ລູກ. ຢາກຕັດໄປປູກແລ້ວເດ້. ກ້າວພວກນາງອອກຮາກ ຊິຕັດໄປປູກ. ພວກນີ້ກໍເຫັນສີເຫຼືອງໆ ສົງໄສແທງຍອດແລ້ວນີ້ ແທງຍອດແທງຮາກລົງ ເປັນເຫຼືອງໆນີ້. ແມ່ນໍ ຕົກອີກບໍ່ຈ້າ? ພີ່ນ້ອງຈ້າ ຊິລົງໄປຫາດຳນາຍກ່ອນຈ້າ. ມາເຖິງນີ້ອຳລາພາຈາກກັນເດີຈ້າ. ສະຫວັດດີຄ່ະ.